ང་ཏང་རང་ཀ་ཟུག་ཞིག་ཅི་ཅོ་དགོས་འདུག་ཏེ་བོ་ང་ཏང་རང་བསམ་པ་སལ་ཏེ་ང་ཏང་མིག་ན་ལྟས་ཏེ་ང་ཏང་ཀ་ཟུག་ཞིག་ཕིལ་ཌི་ན་ཆ་དགོས་འདུག་ཅི་ཅོ་དགོས་འདུག་ཟེར་ཁན་པོ་རང་རང་ཏུས་སེ་ཀ་སླེབ་བ་ནོག་ལེ། རང་རང་ཡོང་བ་ནོག། སོང་པ་སང་ཁག་ཅན་པོ་ཨིན་ནོག། ཉེ་ཞ་ཏན་ཏན་ཁོ་རང་ང་ཏང་མི་ཨིན་པ་ན་ཕ་ལ་བསམ་པ་སལ་དགོས་ཤེས་ལེ། ཅི་ཁག་ཅན་འདུག་སོང་ལེ། སོང་པ་སང་ཏེ་ནེ་དག་ས་ང་ཁག་ཅན་པོ་ཏེ་བོ་ཚོར་ཀྱག། ཅི་ཟེར་ན་ང་ཨ་ནེ་ཅབ་ PhD ཅོ་ཚར་ཏེ་སྟིང་མོ་ན་ཨི་ཀ་ང་ཏང་ནིར་ལེག་ཟེར་ནེ་ NGO འདུག་པིན་པ་ལེ། ཏེ་ན་ཏེ་ནེ་ང་ཏང་ Inventory of Cultural Resources ཟེར་ནེ་ཕོརཌ་ཕའུན་ཌེ་ཤན་ནི་པྲོ་ཇེཀ་ཅིག་འདུག་པིན། ཏེ་ན་ཁེ་ཏེ་ན་ལ་དྭགས་སི་ང་ཏང་པུ་ར་ལ་དྭགས་གང་མི་ན་ཙམ་ཞིག་ང་ཏང་ཀལ་ཅར་རལ་རི་སོར་སེས་ཡོད་ཏེ་བོ་ཚང་མ་ཨིན་ཝེན་ཅོ་ཅེས་ཤིག། ཏེ་བོ་ཚང་མ་ལིསྚ་ཅོ་ཅེས་ཤིག། སོང་པ་སང་ཏེ་པྲོ་ཇེཀ་པོ་ངས་ནན་ཏེ་ཅོ་ན་ཉམ་པོ་ཏེ་ནེ་ང་ཏེ་བོ་ཁག་ཅན་ཏོང་། ཏེ་ནེ་ལ་དྭགས་སི་ནི་ང་ཏང་རིག་གཞུང་པོ་ཤེས་རིག་པོ་ང་ཏང་ཧེ་རི་ཊེཇ་པོ་ང་ཏང་ཀལ་ཅར་པོ་མེད་ཁན་ཆེ་ནེ་ཆ་རུག་ཉམས་སེ་ནེ་ཆ་རུག། སོང་པ་སང་ད་ང་ཨ་ཟུག་ཞིག་ཅི་ལོ་ཡུ་ནི་ཝར་སི་ཊི་ཞིག་ན་པྲོ་ཕེ་སར་ཞིག་ཅོ་བ་སང་ལེག་ཅར་ར་ཞིག་ཅོ་བ་སང་ཏེ་ནེ་ཡུ་ཚང་མ་སྲུང་སྐྱོབ་ཅོ་ཅེས་ཏེ་ཕི་ཡ་ཀམ་ས་ཀམ་ང་ཏང་སྲུང་སྐྱོབ་ཅོ་མ་ཉན་ནང་ཏེ་ནེ་ང་ཏང་མི་མང་ཀུན་ལ་ཧ་གོ་ཅུག་ཅེས་ཏེ་རིན་ཐང་གོ་ལེ། ཅི་ཟེར་ན་ང་ཏང་ཀལ་ཅར་བོ་མེད་ཁན་ཅི་སོང་ཏེ་ནོག། ཧེ་རི་ཊེཇ་བོ་མེད་ཁན་ཅི་སོང་ཏེ་ནོག། མི་ཡུལ་ལ་རིན་ཐང་བོ་ཧ་མ་གོས་པ་སང་ཏེ་ཕི་ཡ་མེད་ཁན་སོང་ཏེ་ནོག་པ་ལེ། རིན་ཐང་བོ་ཧ་གོས་པིན་ན་ཀ་ཏོ་ང་ཏང་པིར་ཟབ་ཅོ་སེ་བོ་རིན་པ། སོང་པ་སང་ཏེ་འོང་རིན་ཐང་བོ་ཧ་མ་གོས་པ་སང་ཏེ་ནེ་ང་ཏང་ཏེ་ཚང་མ་མེད་ཁན་ཆེ་ནེ་ཆ་རུག་པ་ལེ། སོང་པ་སང་ཏེ་ནེ་ཏེ་ཕི་ཡ་ཏེ་ནེ་ང་ཨི་ཕིལ་བི་ན་ལེབ་ཀྱག། ཏེ་ནེ་ 2009 ནེ་ད་རེ་ཁོང་ཟེར་ཁན་ཙོགས་ལ་ང་ཏང་ཧི་མ་ལ་ཡན་ཀལ་ཅར་རལ་ཧེ་རི་ཊེཇ་ཕའུན་ཌེ་ཤན་ཙུགས་པ་ཛད་ཀྱག། སོང་པ་སང་ཏེ་ནེ་ཏེ་ནེ་ཕར་ལ་ང་ཏང་དག་ས་ཕྱག་ལས་མང་ཉུང་ང་ཏང་ཏེ་ནེ་ཡུལ་པ་ཚང་མ་ཉམ་པོ་དགོན་པའི་གྲྭ་པ་ཚང་མ་ཉམ་པོ་ཏེ་ནེ་སློབ་གྲྭ་ཁང་ཚང་མ་ཉམ་པོ་ཏེ་ནེ་ཏེ་ན་ཙོགས་པབ་ལི་ཀེ་ཤན་མ་མང་པོ་ང་ཏང་ཨི་ཟུག་ཅོས་ནེ་ཏེ་ནེ་ཕྱག་ལས་མང་ཉུང་ཉན་ཁན་ཅོས་ནེ་ཡོངས་ཀྱག་པ་ལེ། ད་ཏེ་ན་ཡང་མ་སོ་སོ་ཅིག་ང་ཅི་ཚོར་ར་རག་ཡ་ལེ། ཨེན་ཇི་ཨོ་ཡོད་ཟེར་ན་ཉམ་པོ་ཚང་མས་པ་ཏེ་མི་མ་ན་པེ་ནེ་མང་པོ་ཡོད་ཁན་ཅོ་ར་ལེ། ཏེ་ནེ་པྲོ་ཇེཀ་ཅིག་གི་ཟུག་ཞིག་ཅི་དོང་ཅིག་ཅོ་ཟེར་ན་ཉམ་པོ་ཚང་མས་ཙང་ང་ལ་མི་ཡུལ་ནེ་སྤེ་ར་ཏེ་བོ་དྲི་རུག་པ་ཕན་ཌིང་ཀ་ན་ཡོང་ཁྱོད་རང་ཟེར་ནེ་ལེ། སོང་པ་སང་ཅི་ལ་ཞིག་ཆུན་ཅིག་ཅོ་ཟེར་ན་ཕན་ཌིང་ཀ་ན་ཡོང་པེ་ནེ་ཀ་ན་ཡོང་ཡོང་ཅེས་མ་ན་ལེ། སོང་པ་སང་ད་གལ་ཏེ་ང་ཏང་ན་ཝིལ་ཡོད་ན་ང་ཏང་ན་ཅོ་ཉིན་ཡོད་ན་ང་ཏང་ན་འདོད་པ་ཡོད་ན་ཏེ་ནེ་ངའི་བསམ་མ་རག་པེ་ནེ་ཡང་མ་ཁག་ཅན་ཅིག་མི་རུག་བསམ་མ་རག། ང་ཏང་ཨི་ཟུག་མང་པོ་ཞིག་ན་པེ་ནེ་གོས་ས་ཀྱག། དག་ས་ངའི་ལས་ཅོ་ཁན་བོ་ཚང་མས་ན་དག་ས་ཚང་མས་ཏེ་ན་བསམ་འདུག་པ། ཨེན་ཇི་ཨོ་ཟེར་ན་ཉམ་པོ་མ་ན་པེ་ནེ་མང་པོ་ཡོང་ཀྱག། ཕན་མང་པོ་ཡོང་ཀྱག། དག་ས་ང་ཙམ་ཞིག་ལས་ཆུན་ཆན་ཡུལ་ཚང་མས་ན་ཅོ་ནང་ང་པེ་ནེ་མེད་ན་ཀ་ནང་ཡོང་མེད་ལེ། ཅི་ཟེར་ན་གོས་སང་མི་རུག་མ་ནེ། ཡུལ་གྱི་ནང་ལས་ཤིག་ཅོ་ན་ཀ་ཏོ་ཡུལ་པ་ཚང་མ་སྐུལ་མ་ཅོ་ན་འགྲིག་འདུག་ཡ་ལེ། སོང་པ་སང་ཡུལ་པ་ཚང་མ་ཡོང་སྟེ་ལས་ཅོ་ནོག་པ་ལེ། སོང་པ་སང་ད་ཏེ་ན་མེན་པྲོབ་ལེམ་ཅི་ཡོང་འདུག་ཟེར་ན་ཀ་ཏོ་ཏེ་ནེ་དག་ས་ད་ཉེ་ཞ་ཚང་མ་ཡིན་ནོག་ལེ། ད་དག་ས་ཁོང་ཀེ་རི་ཡར་ཀོན་སིལ་ཅོ་མི་རུག། དག་ས་ཁོང་སུ་ཡང་མོལ་ལ་མི་རག་ལེ། ཨི་ཕིལ་བི་ན་ང་ཏི་ལ་དྭགས་སི་ན་ཨེགས་པར་ཡོད་ཀྱག་ཟེར་ན་ཨེགས་པར་ཅིག་ཐོབ་བ་མི་རུག་ལེ། ད་ཨེགས་པར་གོས་ས་ནོག། ད་དག་ས་ཨི་ཕིལ་བི་ན་ཨེགས་པར་གོས་ས་ནོག་ང་ཏང་ལེ། སོང་པ་སང་ཅི་ཟེར་ན་ཀོན་ཛར་ཝེ་ཤན་ཟེར་ན་ཉམ་པོ་རི་སི་ཊོ་རེ་ཤན་ཟེར་ན་ཉམ་པོ་པི་རི་ཛར་ཝེ་ཤན་ཟེར་ན་ཉམ་པོ་ཏེ་ཕིལ་བི་ན་ང་ཏང་མཁས་པ་མ་མང་པོ་གོས་ཤེས་ཟེར་ཀྱག། དག་ས་ཐུག་པ་ང་ཏང་ལ་དྭགས་སི་ན་མི་རུག་ལེ་མཁས་པ། སོང་པ་སང་ད་དག་ས་ང་ཞེ་ཅི་ཅོ་ནོག་ཟེར་ན་ཀ་ཏོ་ཐོ་རེ་པེན་ཊིང་ཀོན་ཛར་ཝེ་ཤན་ཅོ་ཅེས་ཡོད་ན་དགོན་པ་ཞིག་ན་པེན་ཊིང་ཚང་མ་དག་ས་ང་ཏང་དགོན་པ་ཚང་མའི་ནང་པ་ནག་པོ་སོང་སྟེ་མི་མཐོང་ཅེས་མཐོང་ཅེས་སོང་སྟེ་ཡོང་མི་རུག་ལེ། ད་ཏེའོ་ང་ཏང་སྤོན་ཡོད་ཀྱག་མ་དྲག་པོ་ཀྱག་ལ་དྭགས་སི་ན་ང་ཏང་ན་སྤོན་སྦྱང་ཁན་ལེ། མར་ད་པེན་ཊིང་ཀོན་ཛར་ཝེ་ཊར་གོས་ས་ཟེར་ན་ཀ་ཏོ་ཏེ་ནེ་ང་ཏང་མཁས་པ་པད་མི་རུག་པ་ལ་དྭགས་སི་ན་ལེ། ང་ཏང་ལ་དྭགས་སུ་མ་ནེ་ད་མི་འདྲ་མི་འདྲ་ཟེར་ནོག་པ། Land of rich cultural heritage. ད་ང་ཏང་ཁ་ན་མ་ནེ་ཚང་མས་ཀུ་ཅོ་ཀ་ལིང་ཏང་ནེ་འགྲུལ་ལ་ནོག་པ་ལེ། ད་ཏེའོ་པི་རི་ཛརབ་ཅོ་ཟེར་ན་ཉམ་པོ་ཏེའོ་རི་སི་ཊོར་ཅོ་ཟེར་ན་ཉམ་པོ་ཏེ་ནེ་མཁས་པ་ཙ་ལ་ན་ཉམ་པོ་ལ་དྭགས་སི་ན་མཁས་པ་མེད་ཀྱག་ལེ། ཏེ་ནེ་དགོན་པ་ཞིག་པ་རྙིང་པ་ཞིག་མཁར་ཞིག་ཞིག་གསོས་ཕུལ་ལ་མཆོད་རྟེན་ཞིག་ཞིག་གསོས་ཕུལ་ལ་ཟེར་ནེ་ཨར་ཀི་ཊེཀ་ཙ་ལ་ན་ཉམ་པོ་ལ་དྭགས་སི་ན་ཨར་ཀི་ཊེཀ་མེད་ཀྱག་ལེ། སོང་པ་སང་ཏེ་ཙོགས་ལ་ཏེ་ནེ་ཨེགས་པར་ཏེ་ན་ཕིལ་བི་ཨི་ཕིལ་བི་ནང་དག་ས་ང་ཀ་ན་ལས་ཅོ་ཏེ་ཕིལ་བི་ན་ཨེགས་པར་མ་མང་པོ་གོས་ཤེས་འདུག་སོང་ལེ། སོང་པ་སང་ད་ཏེའོ་ནེ་ཕི་ཡང་ཏེ་ནེ་དག་ས་ཁོང་ཞུས་ཁན་ཙོགས་ལ་དག་ས་ཁོང་ཚང་མས་ཏེ་སྐོར་ལ་མོལ་ལ་མ་མཛད། སོང་པ་སང་ད་ཏེའོ་ནེ་ཕི་ཡང་ཡང་ཉེ་ཞ་མི་འདྲ་མི་འདྲ་སྐོབ་ཡོད་ཀྱག་ལེ། གལ་ཏེ་ཉེ་ཞ་ཀོན་ཛར་ཝེ་ཊར་ཅོ་ཨིན་བསམ་ན་ཀ་ཏོ། ཉེ་ཞ་པེན་ཊིང་ཀོན་ཛར་ཝེ་ཊར་ཅོ་ཨིན་བསམ་ན་ཀ་ཏོ། ཏེ་ནེ་ཉེ་ཞ་ཀོར་སི་སོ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 ་ཀྱག། ཏེ་ནེ་ཉེ་ཞ་ཏེ་ཀ་ན་ཌིག་རི་སོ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 ་ཅོ་ཅེས་ཡོད་ཀྱག། སོང་པ་སང་ཏེ་ནེ་ཏེ་སྟིང་ནེ་ཉེ་ཞ་མཁས་པ་གྱུར་ར་ནོག་ལེ། སོང་པ་སང་སྐོབ་པོ་མ་དྲག་པོ་ཏེ་ན་རྒྱལ་ལ་ཡོང་འདུག་ལེ། དག་ས་ང་ཏང་ཨི་ཅི་ཟེར་ཆོག་ཏེ་ན་མང་ཆེ་གོར་མེན་ནེ་སང་ཁོ་རང་པེ་རའི་ཝེཊ་ཅོ་སེ་བོར་ནང་ལེ། ཕཱམ་ཅོ་སེ་ཀྱག་དག་ས་མང་པོ་ལེ། ཀམ་པ་ནི་ཅོ་སེ་ཀྱག་པེན་ཊིང་ཀོན་ཛར་ཝེ་ཊར་ཚང་མ་ལེ། སོང་པ་སང་ཅི་ཟེར་ན་ཨིན་ཌི་ཡ་ན་མ་ནེ་ང་ཏང་པ་ཨརཊ་ཨེན་ཀལ་ཅར་ཟེར་ན་ཉམ་པོ་མ་ནེ་ཚར་ཅེས་ཤིག་ཡོད་མེད་ཀྱག་པ་ལ་སོང་། སོང་པ་སང་ཏེ་ནེ་ཏེའོ་ནེ་ན་དག་ས་ངའི་ཀ་གུ་རུབ་པོ་ཉམ་པོ་ཀ་ཀམ་པ་ནི་ཉམ་པོ་ལས་ཅོ་ཏེའོ་ནེ་ང་ཏང་ཨརཊ་ཀོན་ཛར་ཝེ་ཤན་སོ་ལུ་ཤན་ཟེར་ནེ་ལྡི་ལི་ཡོད་པ་ལེ། ཁོ་ན་དེ་རིང་ང་ཏང་རང་ཉིད་ཕོན་ཅོས་པིན་ཨི་ཀ་ཟུག་ཤིག་དགོན་པ་ཞིག་རི་སི་ཊོ་རེ་ཤན་ནི་ཕི་ཡ་སྤེ་ར་འགྲུལ་འདུག་ཉེ་ཞ་སྐྱོད་ཉན་ཅེས་ཡོད་ར་ཟེར་པ་སང་ནང་མོ་ཇུན་ཚུགས་པ་ཁོ་པུ་ར་ཕུལ་ཡོད་ལ་ལེ། བིལ་ཀུལ་ནང་མོ་ཇུན་ཚུགས་པ་མ་ནེ་སྤེ་ར་ཁོ་རང་མ་ཟེར་ཟེར་ལ་ལེ། སོང་པ་ད་ཏེ་ཙོགས་ཕིལ་ལུ་ནི་ན་ཏེ་སྐོབ་པོ་ང་ཏང་མ་ན་ལྟ་མ་ལྟ་ནོག་པ་ལ་སོང་ནི་མ་རྒྱུས་ཁོ་རང་མ་ཆ་ནོག་པ་ད་ཁོ་རང་མ་ཆ་ནོག་པ་ལེ། ང་ཏང་སི་རིབ་ཅི་འདུག་ཟེར་ན་ལགས་སོ་ན་པ་ཏེ་ཀམ་པི་ཊི་ཤན་ཡོང་ཅེས་མ་ན་ལེ། ཁོའི་ཕྲུ་གུ་ཌོག་ཊར་ཅོ་ཏོག་ཟེར་ངའི་ཕྲུ་གུའང་ཌོག་ཊར་ཅོ་ཅོ། ཁོའི་ཕྲུ་གུ་ཨིན་ཇི་ནི་ཡར་ཅོ་ཏོག་ཟེར་ངའི་ཕྲུ་གུའང་ཨིན་ཇི་ནི་ཡར་ཅོ་ཅོ། སོང་པ་ཏེ་ན་ང་ཏང་ཁྱིམ་མཚེས་པེ་ཏེ་ཀམ་པི་ཊི་ཤན་བོ་ཡ་ལེ། ཁོའི་ཕྲུ་གུ་ན་ངའི་ཕྲུ་གུ་ཙོགས་ཁོ་དང་ཁོ་ཌོག་ཊར་ཅོ་ན་ངའི་ཕྲུ་གུའང་ཌོག་ཊར། ཁོ་ཨིན་ཇི་ནི་ཡར་ཅོ་ན་ངའི་ཕྲུ་གུའང་ཨིན་ཇི་ནི་ཡར། སོང་པ་སང་ཏེ་ཙོགས་ང་ཏང་སོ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 ་ཕིལ་ལེ་ན་མ་ནེ་དག་ས་ཚང་མས་མ་གཟིགས་ས་མི་རུག་པ་ལ། སོང་པ་སང་ད་ང་རང་ཨི་ཟུག་པོ་སྐལ་ལས་པོ་ཉེ་ཞ་ཤད་དེ་ཉ་ལེ་ཅི་པ་ད་ཉེ་ཞ་ཀ་ཐོ་རེ་པེན་ཊིང་ཀོན་ཛར་ཝེ་ཊར་གྱུར་ཏེ་ཡོང་ན་ཉེ་ཞ་ཀ་ཨར་ཀི་ཊེག་གྱུར་ཏེ་ཡོང་ན་ཉེ་ཞ་ཀ་ཅི་པ་ད་ཅི་ཨེགས་པར་ཊ་གྱུར་ཏེ་ཡོང་ང་ངའི་ཕིལ་བེ་ན་ཡོང་ཚེ་ཉེ་ཞའང་ཕྱག་ལས་ཟེར་གལ་ཏེ་ཏེ་ཨེགས་པར་ཊ་པོ་ཡིན་པིན་ན་དེ་རིང་ང་ཏེ་ཨེགས་པར་ཊ་ཅིག་ཡིན་པིན་ན་ག་ཏོ་དེ་རིང་ངའི་ལས་སུམ་ལྡབ་བཞི་ལྡབ་མང་ཅོ་ཀྱག་པ་ལེ། སོང་པ་སང་ང་རང་ཏེ་ན་ཨེགས་པར་ཊ་མན་ཁན་བེ་ཇ་ཏེ་མང་པོ་ཅོན་ཚང་ནང་ཅོ་ཉན་ན་མི་རུག་ཨ་ལེ། ཅིག་པ་ད་ངས་དག་ས་ཟེར་ཁན་ཙོགས་ལ་ཕི་ལོག་ནེ་བོད་དུ་ཁྱོང་བ་ཟུག། ཏེ་ནེ་ཕི་ལོག་ནེ་ཁྱོང་བ་ལ་ཐོབ་བ་མི་རུག། ཐོབ་ན་མ་ནེ་མ་ནེ་ཏེ་པེ་ནེ་མང་པོ་བསམ་པ་བཏང་མི་ཉན་ཅེས་སི་པེ་ནེ་ཁྱེར་འདུག། སོང་པ་སང་ཏེ་ནེ་ང་ཏང་ལ་དྭགས་པ་ནི་ཏེ་ནེ་ཏེ་ཅི་མ་ཅང་ཀྱག། ང་ཏང་ལ་དྭགས་པ་ནི་ཏེ་ཕིལ་ལུ་ནེ་ན་ཅི་མ་ཅང་ཀྱག། སོང་པ་སང་ད་ཉེ་ཞ་སློབ་ཕྲུག་ཚང་མས་བསམ་པ་སལ་ཅེས་སི་སྤེ་ར་རག་མི་རག་ལེ། ཉེ་ཞ་ཚང་མ་ཨིན་ན་ཨི་ཕིལ་ལེ་ན་སྐྱོད་ཉིན་རག་མི་རག་ལེ། མ་རྒྱབ་པའི་ན་ཁ་ཅིག་མེད་ན་མེད་ཡོད་དུ་མི་རག་ཟེར་ཏེ་དེ་རུང་། སོང་པ་ཅི་ནང་མ་ནང་ད་ངས་དག་ས་ཉེ་ཞ་ཏེ་ན་ཞུས་ཏེ་ང་ཏང་ལ་དྭགས་ཟེར་ན་མཉམ་པོ་མ་ནེ་ལ་དྭགས་ཚོར་ན་མཉམ་པོ་ལ་དྭགས་ཟེར་ན་མཉམ་པོ་མ་ནེ་ཏེ་ཚང་མས་ལྟ་པེ་ན་ཏེ་ཡོང་ནོག་པ་ལེ། ལ་དྭགས་མ་ནེ་ད་Land of Rich Cultural Heritage ཟེར་ཁན་པོ་ལེ། རིག་གཞུང་ཕྱུག་པའི་ལ་དྭགས་ཤེས་རིག་ཕྱུག་པའི་ལ་དྭགས། སོང་ལེ། སོང་པ་སང་ད་ང་ཏང་ཕྱོགས་ཤིག་ན་ཏེ་ཡོད་ནོག། ད་ང་ཏང་ཕྱོགས་ཤིག་ན་ང་ཏང་མོ་ཌར་ནའི་ཟེ་ཤན་ཟེར་ནོག། ཌེ་ཝེ་ལོབ་མེན་ཊ་ཟེར་ནོག། གོ་ལོ་བ་ལའི་ཟེ་ཤན་ཟེར་ནོག། ཏེ་ཚང་མ་ལེབ་བེ་ན་ཡིན་ནོག། འགྲུལ་ལེ་སྐྱིལ་ཡིན་ནོག། ཏེ་ཡོད་མཉམ་པོ་ཉེ་ཞ་མ་ནེ་མ་སྐྱོད་ཟེར་ན་ཉན་ཅེས་མེད་ཀྱག་པ་ལེ། ཏེ་ཡོད་མཉམ་པོ་འགྲུལ་དགོས། ཌེ་ཝེ་ལོབ་མེན་ཊ་ཆ་དགོས། མོ་ཌར་ནའི་ཟེ་ཤན་མཉམ་པོ་འགྲུལ་དགོས། ཡིན་ནའང་ཨ་བོ་ཆོག་པོ་ན་ང་ཏང་རང་ཨའི་ཌེན་ཊི་ཊི་ང་ཏང་རང་ཀལ་ཅར་པོ་ང་ཏང་རང་ཤེས་རིག་པོ་ང་ཏང་རང་རིག་གཞུང་པོ་ཏེ་བོ་སྲུང་སྐྱོབ་ཅོས་ཏེ་བོར་དགོས་ཤེས་པའང་ང་ཏང་ཚང་མའི་ཁག་ཡིན་ནོག་མ་ནོག་ལེ། ང་ཏང་ཚང་མའི་ཁག་ཡིན་ནོག་པ་ལེ། ཏེ་བོ་ང་ཅི་ཟེར་ན་སློབ་ཕྲུག་ཀུན་ལ་སྤེ་ར་ཟེར་ཅེས་མ་བདེ་མོ་ཚོར་ར་རག་ལེ། ཅི་ཟེར་ན་སློབ་ཕྲུག་ཀུན་ནི་སེམས་ནང་བོར་འདུག་པ་ལ་ལེ། མི་ཆེན་མོ་ལ་ང་ཏང་ཙམ་ཟེར་ནའང་མ་ནེ་ཉན་ཏེ་ནང་ཕུད་སལ་འདུག་པ། ཏེ་བོ་ནང་ས་ས་ལ་མི་རུག་པ་ལེ། སོང་པ་སང་གལ་ཏེ་ང་ཏང་དག་ས་ལ་ཟེར་ན་མ་ནེ་མེན་ཨིན་ཀམ་པོ་ཊུ་རི་ཛམ་ཡིན་ཞུ་ནོག་པ་ལེ། ཊུ་རི་ཛམ་ཡིན་ནོག་པ། གལ་ཏེ་ཊུ་རིསཊ་ལ་དྭགས་ལ་ཡོང་ན་དེ་རིང་ཚང་མས་ཟེར་ནོག། ཏེ་བོ་མ་ནེ་སུའི་སྤིཆ་བཏང་ནའང་པོ་ལི་ཊི་ཤན་གྱི་སྤིཆ་བཏང་ནའང་ཡ་སུའི་སྤིཆ་བཏང་ནའང་ཚང་མས་ཟེར་ནོག། དེ་རིང་ང་ཏང་ཊུ་རིསཊ་པོ་ཚང་མ་ལ་དྭགས་ལ་ང་ཏང་རིག་གཞུང་ཤེས་རིག་ཏེ་ཚང་མ་ཕྱུག་པོ་ཡོད་ཅེས་པེ་བཞག་སྟེ་མི་ཚང་མ་སྤྱོད་པ་ཡ་རབས་ཡོད་ཅེས་པེ་བཞག་སྟེ་ཏེ་བོ་ཁེ་ཏེ་ན་ང་ཏང་ད་ནང་ཁུལ་ཡོད་འདུག་པོ་ནོག། ང་ཏི་ཀལ་ཅར་པོ་ཧེ་རི་ཊེཇ་པོ་རིག་གཞུང་པོ། སོང་པ་སང་ད་མི་རྒྱལ་ལ་ཡོད་ཀྱག། སྤྱོད་པ་རྒྱལ་ལ་ཡོད་ཀྱག། མི་བཟང་པོ་ཡོད་ཀྱག། མི་མ་ནེ་ཕྲེན་ལི་ཡོད་ཀྱག། ཏེ་བོ་བཞག་སྟེ་ཏེ་ནེ་ང་ཏང་ཏེ་ཕྱི་རྒྱལ་པ་སྐོར་ཡང་པ་ཚང་མ་དེ་རིང་ལྷེ་བ་རྒྱག། ཏེ་ནེ་ང་ཏང་ཏེ་པེ་ནེ་ཚང་མ་ཁྱོང་བ་རྒྱག་པ། ད་ཨ་བོ་ཆོག་པོ་ན་ང་ཏང་ཡུ་ཉམས་ཞུ་ནེ་ཆ་ན་ག་ཏོ། ཏེ་ནེ་ང་ཏང་ཏེ་བོ་ང་ཏི་ཨི་ཟུག་སོང་པ་མ་སོང་ལེ། ང་ཏི་གལ་ཏི་སོང་པ། སོང་པ་སང་ད་ཨི་ཚང་མ་ང་ཏང་ཏེ་ཅིག་ཚང་མ་བསམ་པ་སལ་ཅེས་ཏེ་ངས་ཞུ་ཅེས་ཏེ་དོན་དག་པོ་ཏེ་བོ་ཡིན། ཉེ་ཞ་ཚང་མས་ཏན་ཏན་ཅོས་ཏེ་བསམ་པ་སལ། ཏེ་ནེ་གལ་ཏེ་ཡང་སུ་ག་ལ་ཅི་པ་ད་ཨིན་ན་ཨི་ཕིལ་མེ་ནང་ཨིན་ཊ་རེསྚ་ཀ་ཡོད་ན་ག་ཏོ། ཏེ་ནེ་ཉེ་ཞ་ང་ཏང་ཀ་ཟུག་ཞིག་ཀོརས་ཤིག་མཛད་དགོས་ས་ནང་ཀ་ཟུག་ཕིལ་ཌི་ནང་སྐྱོད་དགོས་ས་ནང་ཏེ་ཚང་མ་ཉེ་ཞ་བདེ་མོ་ཅོས་ཏེ་གཟིགས་ཏེ་ཏེ་ནེ་ཡུ་ནེ་ན་ཌིག་རི་བསྣམས་ཏེ་ཏེ་ནེ་ཡུ་ནེ་ན་ཉེ་ཞ་ལ་དྭགས་སི་ཕི་ཡ་ཞབས་ཏོག་ཞུ་ཉན་ཅེས་ཨིན་ནོག། ཏེ་ནེ་ལ་དྭགས་སི་ཕི་ཡ་ང་ཏང་ལ་དྭགས་སི་ཏེ་ནེ་ཨི་ང་ཏང་ཧེ་རི་ཊེཇ་ནང་ཀལ་ཅར་ནང་ཏེ་ཚང་མ་པི་རི་ཛརབ་ཅོས་ཏེ་བོར་ཉན་ཅེས་ཨིན་ནོག་པ་ལེ། སོང་པ་སང་ཏེ་ཕི་ཡ་ངས་དག་ས་རེ་བ་ཏེ་ན་ཅོན་ངས་མང་པོ་ཟུག་ཏུས་སང་མི་ནན་ཅི་ཡ་ཞུ་ན་ངས་ད་རེ་ང་ལ་ཞུས་ཁན་ཙོགས་ལ་ང་མ་ནེ་ཨེགས་པར་ཊ་ཅིག་ཙོགས་ཤིག་ཅོས་ཏེ་མན་པིན་ཡ་ལེ། ཏེ་ནེ་དང་ཁོང་ངི་ཀ་ཡོང་ཟེར་པ་སང་ཡོང་སྟངས་ཟེར་པིན། སོང་པ་སང་ཏེ་ཕི་ཡ་ངས་དག་ས་ཙམ་ཞིག་ཏེ་ནེ་ང་ཏང་Himalayan Cultural Heritage Foundation ནེ་ཕྱོགས་ནེ་ཙམ་ཞིག་གི་ཀ་ལས་ཅོ་ནང་ཏེ་ནེ་ཏེ་བོ་ནེ་ན་ཙམ་ཞིག་ང་ཏང་སྐལ་ལས་བར་དོ་རེ་འདུག། ཏེ་སྐོར་པོ་ཉེ་ཞ་མང་ཉུང་ཅིག་ཞུས་ཏེ་ཨིན། སོང་པ་སང་ཏེ་ནེ་ཏེ་ན་ཏེ་བོའི་ཀ་ཉེ་ཞའང་ཐུགས་བསམ་སལ་ལེན་ཅི་ཡ་ཟེར་ན་དག་ས་ང་ཡི་སྐུལ་མང་པོའི་ནང་པྲོ་གྲམ་ཅོའང་ཅོད་པ་ལེ། སོང་པ་ཅིག་པ་ཏེ་བོ་ལེ། གཉིས་པ་ཁེ་ཏེ་ནང་ཏེ་ནེ་དག་ས་ང་ཏང་International Association for Ladakh Studies ཟེར་ཡོད་པ་ལེ། ཏེ་ན་ཁེ་ཏེ་ན་ང་ཏང་འཇིག་རྟེན་གང་མའི་མ་ན་ཀ་ཡུལ་ཚང་མ་ནེ་མཁས་པ་ལ་དྭགས་སི་ཀ་སི་ཊ་ཌི་ཅོ་ཁན་པོ་ཚང་མའི་ཚོགས་པ་ཡོད་ཀྱག་པ་ལེ། སོང་པ་སང་ཏེ་ཚོགས་པའི་ཐུ་རུ་དག་ས་ང་ཏེ་ནེ་ཌིག་རི་ཀོ་ལེཇ་ཚང་མ་ལ་ཌིག་རི་ཀོ་ལེཇ་ནང་ཏེ་ནེ་ཧའི་སེ་ཀེན་ཌ་རི་སྐུལ་ཚང་མ་ལ་ཏེ་ནེ་ང་ཏང་རི་སར་ཆ་ཅོ་ཅེས་སི་ཀ་མ་ཧྲན་མང་པོ་ཝརཀ་ཤོབ་ཅོད་པ་ལེ། སོང་པ་སང་ཏེ་ནེ་ཏེ་བོ་ཡང་ང་ཏང་ལ་དྭགས་སི་ན་ཅི་ཅིག་མ་ཧྲན་ཏེ་ཀ་མི་འདུག་པ་ལེ། ཅི་ཡ་ཟེར་ན་ག་ཏོ་དག་ས་ལ་དྭགས་སི་མཁས་པ་ཚང་མ་ཕི་ལོག་ན་ཡོང་ཁན་རྐྱང་ཀ་འདུག་པ་ལེ། དག་ས་ལ་དྭགས་སི་ཧིས་ཊི་རི་ཀི་ཏབ་ཅིག་སུས་བྲིས་ཏེ་ཡོད་ཀྱག་ཟེར་ན་ག་ཏོ་ཕྲེང་ཀེ་བྲིས་ཏེ་ཡོད་ཀྱག། པེ་ཏེ་ག་བྲིས་ཏེ་ཡོད་ཀྱག། ཏེ་ནེ་ལ་དྭགས་པའི་ལ་དྭགས་སི་རྒྱལ་རབས་ཚོ་ཅི་ཡང་མི་འདྲེ་ནོག་ལེ། ལ་དྭགས་པའི་ལ་དྭགས་སི་རྒྱལ་རབས་ཨི་ཟུག་ཅི་ཡང་མེད་དེ་ནོག། སོང་པ་སང་ད་སུ་ལ་དྭགས་སི་ཀ་སུ་མཁས་པའི་དགོས་ནང་ཡང་ཏེ་མ་ན་ཕི་ལོག་མི་ཡོང་ནེ་མིང་མི་ནན་ཁ་མེད་ཆ་རུག་པ་ལེ། སོང་པ་སང་ང་ཏང་ལ་དྭགས་སོང་ནེ་ཏེ་བྲི་ཅེས་ནང་སིལ་ཅེས་ནང་ ཏེ་སློབ་གསོ་མ་ན་མ་ན་མི་རུག་པ་ལགས་སོ་ནི་ན་ཧ་ལེ། སོང་པ་སང་ཏེ་ཕི་ཡ་ཏེ་ནེ་ང་ཏང་རི་སརཆ་པོ་ཙམ་ཞིག་ཁག་ཅན་ཨིན། རི་སརཆ་ཅོ་གོ་ཤེས་པོ་ཞིབ་འཇུག་ཅོ་གོ་ཤེས་པོ། སོང་པ་སང་ཏེའི་སྐོར་ལ་ང་ཡི་དག་ས་ཨི་ཟུག་ཧའི་སེ་ཀེན་ཌ་རི་ནང་ཏེ་ནེ་ང་ཏང་ཌིག་རི་ཀོ་ལེཇ་ཚང་མའི་ནང་ཝརཀ་ཤོབ་མང་པོ་ཅོས་པ་ཏེ་བོའི་ཀ་ནེ་མ་ཧྲན་ཏེ་ཕན་ཐོགས་སླེབས་ཁན་ང་ཏང་ཏན་ཏན་ལ་རྒྱུས་ཆ་ཡོད་ལེ།